କାଲୁ ବ୍ଲଗ୍ ଆଉଥରେ ସ୍ୱାଗତ ଅଛେ। ତ ଆଜ୍ ଆମେ ଯିତାଇ ଇ ଶରତପାଳ କଲେଜ, ମୋର୍ ମାମୁର୍ ସାର୍ଟିଫିକେଟଟା ଆନତେ କହିଥିନୁ ନି, +2 ସେକେଣ୍ଡ ଇୟର ପାସ୍ କରିଛେ ବୋଲି। ତ ଓଟା ଆନତେ ଯିତାଇ, ତ ମୁଇଁ ତୁମରକେ ଏଠକାର ନଜାରାଟା ଗୁଟେ ଦେଖେଇ ଦିତାଁ। ଏଇଟିକେ ରାଜା ବନ୍ଧ କୁହାଯାଏ, ଏଇଟା ଗୋଟେ ବନ୍ଧଟା ଅଛି ଏତେ ବଡ଼ଟା, ତ ରାଜା ବନ୍ଧ ପୁରା ଡ୍ୟାମ୍ ବନ୍ଦ ହେଇଯାଇଛେ। ମୁଇଁ ତୁମରକେ ଦେଖେଇ ଦେବ ବ୍ୟାକ୍ କ୍ୟାମେରା କରି। ତ ଦେଖି ପାରୁଥିବ ନଜାରାଟା, ଏଟା ବିଲ୍ ଗାନି ସବୁ ପୁରା ଭର୍ତ୍ତି ହେଇଯାଇଛେ। ଆର୍ ଏଇ ସାଇଡଟା ହାଇଟା ହେଲା ରାଜା ବନ୍ଧ ଅଟା ଉଠେ ଅଛି। ତ ଏଇଟା ପୁରା ଡ୍ୟାମ୍ ଭର୍ତ୍ତି, ପୁରା ରକମ ପାଣି ହେଇଯାଇଛେ, ପୁରା ବିଲ୍ ଗାନି ଭର୍ତ୍ତି ବର୍ଷା ପଡ଼ି ପଡ଼ି। ଆର୍ ଏଇ ପୁଲିଆଟା ବାଲ୍ଢିଆ ଡ୍ୟାମ୍ ରକମ ହେଇଯାଇଛେ, ବୋଲେ ପୁରା ଖତରନାକ ପାଣି ଆସ୍ତା ଦେଖି ପାରୁଥିବା। ଆର୍ ତୁମାରକେ ଏନା ଗୁଟେ ରାସ୍ତାଟା ଦେଖେଇ ଦମୁ, ଶରତପାଳ ରାସ୍ତାଟା କେତେ ଖରାପ ହେଇଛେ। ସାରସକଣା ବି ଜିତେ ଅଡେ ବହୁତ ଖରାପ ହେଇଛେ ରାସ୍ତାଟା, ତୁମାରକେ ଦେଖେଇ ଦିତା ଭଲସେ ଦେଖବା ଗୁଟେ। ବର୍ଷା ପଡ଼ତାଇ ବୋଲି ଛାତାଟା ଗୁଟେ ଆଗଲା ଦିଆ ହେଇଛେ, ନା ତ ଭିଜି ସରି ଯିବା ଯେତେକା ବି ଅଛି। ରାସ୍ତାଟା ଦେଖ ଗୁଟେ ଭଲସେ, କିନ୍ତୁ ପୁରା ଏହା ଖରାପ ହେଇଛେ, ଆଗରୁ ଭଲ ଥିଲା। ବଡ଼ ଗାଡ଼ି ମଟର ନାଇଁ ଚଲେ ହେଲେ ବି କେତେ ଯେ ଶୀଘ୍ର ଖରାପ ହେଇଗଲା ରାସ୍ତାଟା, କିନ୍ତୁ ତାର ଜାଣି ବି ନାଇଁ ହତାଇ। ଆର୍ ଦୁରିଆ ତ ଦେଖା ନାଇଁ ଯାଇଥିଲା। ଏଇଟା ରାଜା ବନ୍ଧଟା, ଏଇଟା ପୁରା ଏତେ ବଡ଼ ବନ୍ଧଟା। ଉପରେ କର, ପୁରା ଉପରୁ। କାଟ ଏନା। କାଟ। ଏ ଭିଡିଓ ଦେଖେଇଲେ କି ନି, ହାତ ତ ତଳକେ କରିଦିଅ ଭଗବାନକେ ମାଗो। ଆରେ। ଓଟା ହେଲା ଜାଗା, ଏଇଟା ଜଙ୍ଗଲ। ରାସ୍ତା ବହୁତ ଖରାପ। ତାପରେ ଆମର ମନ୍ଦିରଟାକେ ଦେଖେଇ ଏଇଟା। ଦେ, ଏବେ ହଲାନି ବେ, ଡରି ଯିତେ ହଲେଇଲେ। Yo, Karial. 2025, baby. Let's do it. ਕਦੇ ਡਿਓਰ, ਕਦੇ ਸ਼ਨੈਲ, ਅੱਜ ਨਾ ਲੋਕਾਂ ਦੀ ਲੱਗਦੀ ਖੈਰ। ਅੱਧੇ ਆ ਰੂਪ, ਬੈਂਟਲੇ ਕੂਪ, ਬਿੱਲੋ ਦੇ ਥੱਲੇ ਨਹੀਂ ਲੱਗਦੇ ਪੈਰ। ਜ਼ੁਲਫਾਂ ਦੇ ਜਾਲ, ਬੁਰਾ ਏ ਹਾਲ, ਬੁੱਲ੍ਹਾਂ 'ਚ ਕਿੰਨੇ ਹੀ ਛੁਪੇ ਸਵਾਲ। ਨੈਣਾਂ ਦੇ ਤੀਰ, ਦਿਲਾਂ ਨੂੰ ਚੀਰ, ਹਾਂਜੀ ਹਾਂ ਦਿਲਾਂ ਤੇ ਢਾਉਂਦੀ ਓਹ ਕਹਿਰ। ਕਦੇ ਡਿਓਰ, ਕਦੇ ਸ਼ਨੈਲ, ਅੱਜ ਨਾ ਲੋਕਾਂ ਦੀ ਲੱਗਦੀ ਖੈਰ। ਅੱਧੇ ਆ ਰੂਪ, ਬੈਂਟਲੇ ਕੂਪ, ਬਿੱਲੋ ਦੇ ਥੱਲੇ ਨਹੀਂ ਲੱਗਦੇ ਪੈਰ। ਕਾਹਤੋਂ ਤੂੰ ਕਰਦੀ ਦੇਰ ਜਤਾ ਦੇ, ਮੇਰੇ ਤੇ ਤੇਰਾ ਇਹ ਹੱਕ ਨਹੀਂ। ਜੱਟਾਂ ਦੇ ਪੁੱਤ ਦੀ ਯਾਰੀ ਸਿਰੇ ਦੀ, ਵੈਰ ਵੀ ਪੂਰਾ ਇਹ ਅੱਗ ਨਹੀਂ। ਤੇਰੇ ਤੇ ਆਇਆ ਦਿਲ ਤਾਂ ਹੀ ਤੇਰਾ ਦਿਲ ਰਿਹਾ ਹੋ ਮੰਗਨੀ। ਦਿਨ ਜੇ ਖਿਲੇ ਤਾਂ ਕੱਲੀ, ਜੇ ਮਿਲੇ ਤਾਂ ਵੀਣੀ ਚ ਪਾ ਦਿਆਂ ਵੰਗ। ਆਰਾ ਯਾ ਰੀਚ, ਬਾਰੀ ਯਾ ਪੀਚ, ਸੁਬਾਹ ਸੀ ਐਲਏ ਤੇ ਸ਼ਾਮੀ ਆ ਗ੍ਰੀਸ। ਨੋਟਾਂ ਦੇ ਰੈਕਸ, ਕੱਢਦੀ ਚੈਕਸ, ਦੂਰੋਂ ਦੂਰੋਂ ਹੀ ਕਰੀ ਜਾਵੇ ਡੀਲ। ਪੂਰੀ ਆ ਫੀਲ, ਫੈਂਡੀ ਦੀ ਹੀਲ, ਮੁੰਡੇ ਨੇ ਪੱਟ ਤੇ ਲੈਂਦੀ ਉਹ ਕੀਲ। ਬਾਡੀ ਆ ਟੈਨ, ਹੁਸਨਾਂ ਤੇ ਪਹਿਨ, ਪਾਣੀ ਦੀ ਛੱਲਾਂ ਤੇ ਮੁਰਿਆ ਬੀਜ। ਕਦੇ ਡਿਓਰ, ਕਦੇ ਸ਼ਨੈਲ, ਅੱਜ ਨਾ ਲੋਕਾਂ ਦੀ ਲੱਗਦੀ ਖੈਰ। ਅੱਧੇ ਆ ਰੂਪ, ਬੈਂਟਲੇ ਕੂਪ, ਬਿੱਲੋ ਦੇ ਥੱਲੇ ਨਹੀਂ ਲੱਗਦੇ ਪੈਰ। ਕਦੇ ਡਿਓਰ, ਕਦੇ ਸ਼ਨੈਲ, ਅੱਜ ਨਾ ਲੋਕਾਂ ਦੀ ਲੱਗਦੀ ਖੈਰ। ਅੱਧੇ ਆ ਰੂਪ, ਬੈਂਟਲੇ ਕੂਪ, ਬਿੱਲੋ ਦੇ ਥੱਲੇ ਨਹੀਂ ਲੱਗਦੇ ਪੈਰ। ਜ਼ੁਲਫਾਂ ਦੇ ਜਾਲ, ਬੁਰਾ ਏ ਹਾਲ, ਬੁੱਲ੍ਹਾਂ 'ਚ ਕਿੰਨੇ ਹੀ ਛੁਪੇ ਸਵਾਲ। ਨੈਣਾਂ ਦੇ ਤੀਰ, ਦਿਲਾਂ ਨੂੰ ਚੀਰ, ਅੱਖੀਆਂ ਦਿਲਾਂ ਤੇ ਪਾਉਂਦੀ ਓਹ। ਵਲਾਹੀ ਹੁਸਨ ਰਾਣੀ, ਵਲਾਹੀ ਚੜੀ ਜਵਾਨੀ, ਵਲਾਹੀ ਅੱਖ ਤੇ ਲੱਕ ਤੇ ਕੋਕਾ ਜੋ ਨੱਕ ਚ ਕਰੇ ਸ਼ੈਤਾਨੀ। ਮਸਲਾ ਲੱਖਾਂ ਦਾ, ਸੁਰਮਾ ਅੱਖਾਂ ਦਾ, 10 ਚੋਂ 10 ਬਿੱਲੋ। ਹਮਦੁਲਿਲਾ ਨੂਰੇ ਨਜ਼ਰ, ਕਰੂ ਕੋਈ ਕਾਰਸਤਾਨੀ। ਉੱਚੀ ਲਾ ਗਾਣੇ, ਹਿਲਾਉਂਦੀ ਆ ਰੂਫ, ਨਜ਼ਰ ਨਜ਼ਰਾਂ ਫਾਇਰ ਕਰਾਉਂਦੀ ਐ ਖੂਬ। ਹੁੰਦੇ ਜੋ ਨ੍ਹੇਰੇ ਨੇ ਮੇਫੇਅਰ ਗੇੜੇ ਨੇ, ਗੇੜੀਆਂ ਸ਼ਹਿਰ ਚ ਲਾਉਂਦੀ ਐ ਕੂਪ। ਆਸ਼ਿਕ ਨੇ ਮੁੱਠੀ ਚ ਕਹਿੰਦੀ ਐ ਕਾਰ, ਦਿਲਾਂ ਦੇ ਗ੍ਰਿਪ ਕਹਿੰਦੀ ਐ ਗਾਰ, ਫੈਂਡੀ ਦੀ ਡ੍ਰਿਪ ਕਹਿੰਦੀ ਐ ਬਾਰ। Life is good baby, ਇਹ ਸਾਰੇ ਸਾਰੇ। ਕਦੇ ਡਿਓਰ, ਕਦੇ ਸ਼ਨੈਲ, ਅੱਜ ਨਾ ਲੋਕਾਂ ਨੀ ਲੱਗਦੀ। ਅੱਧੇ ਯਾਰੂ ਬੈਠੇ ਦੇ ਕੂਪ, ਦਿਲੋਂ ਦੇ ਥੱਲੇ ਨੀ ਲੱਗਦੇ ਪਏ। ਜ਼ੁਲਫਾਂ ਦੇ ਜਾਲ, ਬੁਰਾ ਏ ਹਾਲ, ਬੁੱਲ੍ਹਾਂ ਚ ਕਿੰਨੇ ਹੀ ਛੁਪੇ ਸਵਾਲ। ਨੈਣਾਂ ਦੇ ਤੀਰ, ਦਿਲਾਂ ਨੂੰ ਚੀਰ, ਹਾਂਜੀ ਹਾਂ ਦਿਲਾਂ ਤੇ ਢਾਉਂਦੀ ਓਹ ਕਹਿਰ। ਕਦੇ ਡਿਓਰ, ਕਦੇ ਸ਼ਨੈਲ, ਅੱਜ ਨਾ ਲੋਕਾਂ ਦੀ ਲੱਗਦੀ ਖੈਰ। ਅੱਧੇ ਯਾਰੂ ਬੈਠੇ ਦੇ ਕੂਪ, ਦਿਲੋਂ ਦੇ ਥੱਲੇ ਨੀ ਲੱਗਦੇ ਪਏ। ଏଟା ସାରସପାଳ ପେଟ୍ରୋଲ ପମ୍ପ ନୂଆ ହେଇଛେ, ଯେଟା କି ପୁରା ଏଇଥର ହେଇଛେ, କିନ୍ତୁ ଆମେ ସାରସପାଳକେ ପହଞ୍ଚି ଯାଇছি। ଏଟା ହେଲା ସାରସପାଳ ନାଳଟା, ଗୋଟେ କେନାଲଟା ଅଛି, ତ ଏତ୍କି ପାଣି ଆସୁଥାଏ। ଏଟା ବି, ଏଟା କିଟା କହେବା ମୋକେ, ମୁଇଁ ତ ଜାଣିଛି ଗୋବରଟା ବୋଲି। ଆର୍ ବର୍ଷା ଦିନେ ଖୁବ୍ ପାଣି ଜୋରସେ ଆସେ, ଆର୍ ନାଇଁ ତ ଏମିତି ଦିନକେ ଶୁଖଲା ନାଇଁ ଥାଏ। ଆର୍ ସାରସକଣାକେ ଆସଲେ ଯେନ୍ତୁ ନାକେ ପୁରୀ ଧାମ ଆସିଛ, ମୁଇଁ ତୁମାରକେ ଦେଖେଇଥାଁ ସାରସକଣା ଜଗନ୍ନାଥ ମନ୍ଦିର। तुमको पाया है तो जैसे खोया हूँ। ଏଇଟା ଜଗନ୍ନାଥ ମନ୍ଦିର ସାରସକଣା। चाहूँ भी तो तुमसे क्या कहूँ, किसी ज़बान में भी वो लफ्ज़ ही नहीं कि जिनमें तुम हो, क्या तुम्हें बता सकूँ। मैं अगर कहूँ तुमसा हसीं कायनात में नहीं है कहीं, तारीफ ये भी तो सच है कुछ भी नहीं। ସାରସକଣା କେନାଲ ପହଞ୍ଚି ଗଲି। ପାଣି ନାଇଁ ନି। ଆରେ ଏନ୍ତୁ ଦିନକେ ପାଣି ଥାଏ, ବର୍ଷା ଦିନେ ପାଣି ଥାଏ। ଆର୍ ଏନ୍ତୁ ପାଣି ନାଇଁ ନି। शोखियों में डूबी ये अदाएं, शहर से झलकी हुई हैं। जुल्फों की घनी घनी घटाएं। ଆମେ ପହଞ୍ଚିଗଲେ ଶରତପାଳ କଲେଜ। ମୁଇଁ ତୁମାରକେ ଦେଖେଇ ଦେମି ଭିତରଟା ବି। ଭିତରକେ ଯିତେ, ଭିତର ଗୁଟେ ମୁଇଁ ତୁମାରକେ ଦେଖେଇ ଦେମି କେନ୍ତା କଲେଜଟା। ମୁଇଁ ଥରେ ଆସିଥିନୁ, ହେଲେ ବି ଆର୍ ଥରେ ଫାଙ୍କା ବେ, ଖାଲି ଫାଙ୍କା ଏରିଆଟା, ଆର୍ କିଛି ନାଇଁ। ତ ପ୍ରେମ ଲୋ। ଇହାର କଲେଜଟା, ଇହାର ନାମ ହେଲା ଶରତବୁଡ଼ା, ତ ଇହାର ନାମ ଏନି ରଖା ହେଇଛେ ଶରତପାଳ। ଆରୁ ପଛଲା ରୁମଟା ଦେଖି ପାରତା ଯେନ୍ଟା, ଓଟାକେ ନୂଆ ହେଇଛେ, ଆର୍ ଏଇ ରାସ୍ତାକେ ବି ନୂଆ ହେଇଛେ। ଆର୍ ଏଇ ସାଇଡ୍ ରୁମଟା, ଓଟା ଉପରେଟା ନୂଆ ହେଇଛେ। ଆର୍ ଏଇ ପାଚେରୀଟା ବି, ଏଇ ପାଚେରୀଟା ନାଇଁ, ଏଇ ଯେନ୍ଟା ପିଲରଟାର ମଝିରେ ଅଛି, ଏଇଟା ଇହାଗା, ଇ କମ୍ବା ଗା, ଟାଇଲ୍ସ ଗା, ଓଗା ନୂଆ ହେଇଛେ, ବନାନିଆ। ଓଗା ଏଇଟା ପଡ଼ିଆ। ଆର ଗୋଟେ ପଛଲା ଗୋଟେ ନଦୀଟା ଅଛେ। ଆବେ, ଡରୁଛୁ, ମୁଇଁ ସେକେଣ୍ଡ ଇୟର ପିଲା ପରା ୱେଟ୍ କରିଥିଲି। +2 ଫାର୍ଷ୍ଟ ଇୟର, +2 ସେକେଣ୍ଡ ଇୟର ନି? ଏଇଟା ସାଇନ୍ସ ରୁମ୍ ଓମକାର। ଏଇଟା ସାଇନ୍ସ ରୁମଟା। ପ୍ୟାଥୋଲୋଜି, ମ୍ୟାଥୋଲୋଜି ସବୁ ରୁମ୍ ଏଇଟା। ଶରତ ବାବୁ ହେଡଫୋନ ଲଗେଇ କରି ଗୀତ ଶୁଣତା ହେ। ଶରତପାଳରେ ହିରୋ ଦାଦା ବୁଢ଼ା। ଓଭର ମୋରା ଡେଟ୍ ଦେଖ, ଆରୁ ଏ ହେଡଫୋନ ଲଗେଇ। ଗୋଟେ କଥା କହିଥାଁ, ଇଏ ଆରୁ ଉଏ ଏକା ମୁହାଁ ଦେଖା ଯାଇଥାନ୍, ଦେଖି ପାରତେ ଏକା ମୁହାଁ। ଦାଦା ଓର ଦାଦା ନାଗତେ ଥିଲା ଏଟା। ତୋର ଦାଦା କି ବେଟା? ହଁ, ମୋର ଦାଦା। ଏ ତୋର ଦାଦା? ହଁ। କି ଦାଦା ବେଟା? ଏଟା ମୋର, ଏଟା କି କହିବୁ ଯେ? ମନେ ନାଇଁ ପଡେ। ଶରତ ବୁଢ଼ା। କଲେଜ ନାନୁ ମାମୁର କାମ ଥିଲା ବା, ଉଏ ରହିଗଲା। ଆମେ କଲେଜ ବିରକ୍ତ ହେଇଗଲେ ବେଳେ ଆମେ କୋଉଠି ଏଟା ବୁଲତେ ପଳେଇ ଆସିଲୁ ଡ୍ୟାମ୍ ଟାର ବାଟେ। ଡ୍ୟାମ୍ ନାଇଁ ତ କି, ଏଟା ନାଳ ଟାର ବାଟେ ବୁଲତେ ପଳେଇ ଆସିଲି। ଆର୍ ତୁମାରକେ ଦେଖେଇଥାଁ କେତକୁ ପାଣି ଯିତେ ହେ। ଆର୍ ଖରା ଦିନେ ପାଣି ନାଇଁ ଥାଏ, ବର୍ଷା ଦିନଟା ବୋଲେ ବେଶୀ କରି ପାଣି ହେଇଯାଇଛେ ଏନା। ଆର୍ ସାଇଡୁ ପାଣି ଆସତେ, ଆର୍ ଏଟା ହାଲକା ଗୋଟେ ପାଣି ଯିତେ, ନାଇଁ ତ ଏଇ ବାଟେ ବି ପୁରା ଫୁଲ ଥାଏ। ଆର୍ ସାଇଡ୍ ରହିଲା ଏଇଟା କଲେଜଟା। ଲୋକେ କି କତେ? स्मगलिंग करता है भैया। ଏଟା କାଠଟା ନଦୀ ସିଧା ହାଲକା ହବ ବୋଲି ପାଣି ଇହାଏ। ଓନିକେ ପାଣି ସିଧା ଆଳା। ଆର୍ ଏଟା ଅଡ଼େ ଯାଇଛେ। ଅଠେ ଗୋଟେ ପୁଲିଆଟା ଅଛେ ବେ ଏଇଟା। ଗାଡ଼ି ସାରା ବେଲା ଗାଡ଼ି ଆସତେ ଯେ ଡର ନାଗତା ଥରେ ନେଖା। ଛୁଆକେ ମାଛ କେଚୁଆ ଖୁଇ ତ ପତା ନାଇଁ। ଏଟା ଗୋଟେ ଗାଡ଼ି ଟଚନ ଚଲିଛେ। ମୁଇଁ ଏଟା କେଉ ଯାଇନି ଏ ପାର୍କେ, ଏଇ ପାର୍କେ ପାର ହେଇନି। ଏଟା ପିତା ଜାମ ଗଛଟା। ଆର୍ ନାଇଁ ତ ଅଲଗା ଜାମ ଗଛ ଭାବି କରି, ଏଇ ଜାମ ଗା ବି ଖାଲେ ପିତା ନାଗ। ପୋଲଟା ବହୁତ ଅସାରିଆ ଅଛେ ନା ବେ? ହେଁ? ଏଟକେ ଆସିକରି ନାଗଲା ମୁକେ। ମୁକର ଘର ଦେଖି ଦେଖି, ମୁକର ଘର ନା ଦୁଆର କିଛି ସବ୍ ଭାଙ୍ଗା ଗୁଦେ ଧରା ଅଛେ। ଆର୍ ଆମର ଡମ୍ ନଗା ଆମକାଠୁ ଆର ଭଲ୍ ଥାନ୍। ଠିକ୍ ଅଛେ, କାଡ଼ିଆ ରକମ ନଗା ଖାଲି ଘୁରି ବୁଲଥାନ୍। ଆର୍ ଆମର ଡମ୍ ନଗାକେ କେଚକେଚା କୁହନ୍। ଆର୍ ଏଟକାର ନଗାକେ ମୁଇଁ ଯଦି ଦେଖେଇ ଦୁଁ ନା, ଆମର ଡମ୍ ଗା ବି କହିବି, ଛି, ଏତେ ପସନ୍ଦ କରବା ନାଇଁ ରହିଛେ। ଆର୍ ଆମର ଡମ୍ ସମସ୍ତେ କୁହନ୍ ଯେ ଆମର ଡମ୍ ନଗାକେ ହେନ୍ତା ବୋଲି। ଘର ଗା, ଆର୍ କେନ୍ତୁ ଯେ ଗୁହାଳ ଘର ଗା ବାସ୍ନା ଆସତା ହେ, ହେନ୍ତା ଏଟା ରହିତେ ବି ନାଇଁ ମତେ, ଖାଲି ସାର୍ଟିଫିକେଟ ଥରେ ପାଇଯାଅ, ଏଠୁ ପଳେଇ ଯିବା ଡାଇରେକ୍ଟ। ମୋର୍ ମାମା ଆଡ଼େ ଏଇନା ସାର୍ଟିଫିକେଟ ଧରିକି ରାସ୍ତା ପୁରା ହସି ହସି ଏଠି ଦେଖେଇ ଦା ଭଲସେ, ଚେହେରା ଆଡ଼େ ବହୁତ ଖୁସି ଅଛି ମୋର୍ ମାମା। ମାମା, ଗୁଟେ ହସି ଦେ। ସାର୍ଟିଫିକେଟ ଦେଖା ଗୁଟେ ମାମା, ସାର୍ଟିଫିକେଟ ଦେଖା, ସାର୍ଟିଫିକେଟ ଦେଖା, ସାର୍ଟିଫିକେଟ ଦେଖା। मम्मी, मैं पास हो गया। ଏଟା ସାର୍ଟିଫିକେଟ ନିଆ ଆସଲା, ତାପରେ ଏଇନା ଯିବା ଇଆଡ଼େ ଚପଲ କେତେ ସରସ୍କଣା ଅଟକିବା। ସରସ୍କଣା ଅଟକିଲୁ ଆର୍ ଚପଲ ଦେଖିଲି, ଚପଲ ପାଲିନି। ତାପରେ ଖାଇସାରି କରି ଆଳୁଚପ୍ ଖାଲି, ତାପରେ ଆଥରେ ପେଟ୍ରୋଲ ପମ୍ପ ପଳେଇ ଆସିଲି, ତେଲ ଢାଳା ଚଲିଛେ ଏଇନା ଆମର, ତାପରେ ଆଥରେ ଘର ପଳେଇବା। ପେଟ୍ରୋଲ ପମ୍ପ ବାହାରି ଆସିକରି ଗୋଟା ଖେରନା ପାର ହେଇ ସାରିଲିନି। ମୋର୍ ମାମୁଁ ବି ବହୁତ ଖୁସି ଅଛେ, ଆଥରେ ପଢ଼ବ ବୋଲି ITI ଏ। ଆର୍ ଏଟା ଏଇ ବାବୁଟା। ଏଇନା ଘର ପହଞ୍ଚି ଗଲି, ଘର ପହଞ୍ଚି ସାରିକି ବସିଛି ଖାରାଡ଼େ କୋଉଠି ବର୍ଷା ଖାରା ହେଇଗଲା, ଗୋଟେ ବିକଳ ଲାଗଲା। ଏଇନା ବସିକରି ଯିବା, ତାପରେ ଗାଧତେ ଯିବା, ଗାଧି ଆସବା, ଭାତ ଖାବା, ତାପରେ ଆଥରେ ତୁମା ଥିଲା ବିଛା ଅଛି, ଗୋଟେ ଶୋଇ ଯାଇଛ ମୁଇଁ। ବହୁତ ଲୋକ ଅଛନ୍ ଏଠେ, ଆମର ଜାକିର ଖାନ ସବୁ। ଏସେ ଗୋଟେ ଉକୁଣ ବାଛା, ବଖା ବାଛା ତେ ମୋର ମୋଟି ଦିଦି। ମୂଳେ ଜଗି ଜଗି ବିସ୍ପିତା ହେଲି ବଲେ ବାନ୍ଧି ଦିଛି ଓକେ। ଆର୍ ଆମର କେ କହିତେ ଭୁଟାଳି ମତେ କିଛି ନାଇଁ କରିବାର। ଏଇ ଚଲ ଜଲଦି। ଦେଖ, ଏଠି ଯେତକୁ ପାଣି ଅଛି ନି, ଗୋଡ଼ କା ଧରବାର ଭିଗେଇ ଦେବା, ଉଠି ବି ନାଇଁ ପାରବେ। ଭଗବାନ, ଆମର କେ ଫୁଟାଣି ମାରିଦେଲା ନା କି ଭଲେ ନିନ ଆର୍ ଭଲେ ଆନୁ। କିନ୍ତୁ ପାରେଇତେ ଦେ, ବେଲକେ। ମୋବାଇଲ ଅଛି ମାନେ ଧମକେ କିରେ ଦିଲେ ତୁଇ। ଏତେ ପାଣି ବେ, ଗୁ ପାଣି ଖାବେ ସବ୍। ମୁହେଁ ଢୁକେଇ ଦବା। ବେ, ତାଳକା ପାଳବା, ହେ ବେ, ତାଳକା ପାଳବା। କେନେ? ଓ, ତୁଇ ମୋକେ କିନି ଦେଇଛିସ୍ କି? ଠେଲି ଦେଲେ ପଳବ। ବେଚରା ହାତେ ଧରି ପାରତନି କାମଳି। ଗୋଲଟା, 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 ଆବେ। ଗୋଲଟା, ଆବେ, ଗୋଲଟା, ଓକେ। ଗୋଲଟା ନେ ମତେ। ଗୋଲଟା, ଆବେ, ଗୋଲଟା। ଗୋଲଟା, ଆବେ। ଟାଣିକରି ଗୋଲଟା, ଆବେ। ଗୋଲଟା। ଏ ଗୋଲଟା। ଏଇ ଦେଖି ପାରତେ ଥିବା, ଶିବା ଭାଇ ଯାଇଛେ ନା। ଦେ, ଦେ, ଦେ। ଆୟ ଭାଇ। ଏ କି ହତା ଦେଖି ପାରତେ ଥିବା। ଏଇ ଦେଖି ପାରତେ ଥିବା କି ହତା ନି କା, ଡବଲୁ ଡବଲୁ ଇ ଚାଲିଛେ। ଡବଲୁ ଡବଲୁ ଇ ଚାଲିଛେ। ଭାଇ, ଶିବା ଫେରାର କି? ମୁଇଁ ଜାଣନି। ଏଇ ଦେଖି ପାରତେ ଥିବା ନାନୁ ମାମୁର ଅବସ୍ଥା କି ହେଇଛେ। ଏଇ ଦେଖି ପାରତେ ଥିବା ନାନୁ ମାମୁ ଅନ୍ତର ଘର କୋ ଅବସ୍ଥା ହେଇସାରିଛେ ବାର। ମତେ ବେଶୀ ନାଚତେ ଥିଲା ନା, କହିଲା କିଛି ପାରବେନି, ଓ ମୋଟା ଇହା, କି କହିମି, ଗୋଟେ ତାକତ ବଳ ଅଛି, ହେଲେ ବି କାଚି। ପୁକୁର ପହଞ୍ଚି ଗଲି। ତାପରେ ମୁଇଁ ଗୁଟେ ଦେଖୁନ ଧାନ ଚାଷ କରାହେଇଛେ। ଚାଷ ତ ନାଇଁ, ଏଠେ ବୁଣା ହେଇଛେ ନା ବେ, ଏଟାକେ ବୁଣା କୁହାଯାଏ। ଟାଣ ବେ, ଟାଣ ବେ। ବେ, ଏ ଟାଣି। ଆଜକାର ଆମର ବିଲବାଦି ଆର୍ କଲେଜଟା କେନ୍ତୁ ନାଗଲା ମକେ ଗୁଟେ କହେବା। ଆର୍ ମୋର୍ ମାମୁ, ନାନୁ ମାମୁ ସାଙ୍ଗେ କଳି ଝଗଡ଼ାଟା ଯେନ୍ତୁ ହେଲି, WWE ଚାମ୍ପିୟନରଟା କେନ୍ତୁ ନାଗଲା ମକେ କହେବା। ଆର୍ ତେନେ ମୁଇଁ ଆଜ୍ ଏଇଟା ରହିତାଁ, ମୋର୍ କାଳୁ ବ୍ଲଗ ଏଇଟା ସମାପ୍ତ।